ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܝܢܐ ܘܫܠܡܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܡܕܝܢܬܐ ܕܠܘܣ ܐܢܓܠܣ ܘܒܬ ܗܘܝܐ ܠܢ ܬܦܩܬܐ ܥܡ ܡܝܩܪܐ ܓܘܪܓ ܡܪܓܘܠܘܒ، ܩܕ ܝܠܗ ܚܝܢܐ ܕܐܗܐ ܡܕܝܢܬܐ. ܡܢ ܩܕܡܝܬܐ ܕܪܝܢ ܫܠܡܐ ܥܠ ܡܝܩܪܐ ܓܘܪܓ. ܫܠܡܐ ܠܘܟܘܢ ܡܝܩܪܐ ܓܘܪܓ. ܪܒܐ ܒܫܝܢܐ، ܕܐܟܝ ܝܬܘܢ، ܟܡܐ ܨܦܝܝ ܝܠܗ؟ ܪܒܐ ܨܦܝܝ، ܐܚܬܘܢ ܨܦܝܝ ܗܘܝܬܘܢ. ܚܕ ܡܐܢܐ ܡܢ ܒܩܘܪ، ܡܕܝ ܐܬ ܡܢܝ ܒܩܘܪ، ܕܘܢ ܢܘܒܠ. ܗܐ، ܕܘܙ. ܡܝܩܪܐ ܓܘܪܓ، ܩܒܘܠܘܟܘܢ ܝܘܢ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ، ܘܡܢ ܓܒܐ ܕܟܠ ܥܒܘܕ̈ܐ ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܘܐܬܝܬܘܢ ܒܫܝܢܐ ܓܘ ܚܘܪܙܐ ܕܝܢ. ܒܚܕܝܐ ܝܘܢ ܩܕ ܥܡܘܟܘܢ ܝܘܢ ܓܘ ܕܐܗܐ دقيقة، ܓܘ ܕܐܗܐ ساعة، ܓܘ ܕܐܗܐ ܡܕܝܢܬܐ. ܣܒܒ ܘܙܐ ܐܝ ܐܣܘܪܐ ܝܠܗ ܒܝܠ ܬܪܝ ܦܪ̈ܨܘܦܐ، ܒܝܠ ܬܪܝ ܓܢܬ̈ܐ، ܓܘ ܬܪܝ ܦܣ ܚܙܘܐ ܬܦܠܐ ܝܠܗ ܒܥܒܕܐ، ܩܕ ܗܘܝ ܠܗܘܢ ܡܘܕܝ ܝܠܗ ܬܫܩܠܬܐ ܦܠܚܝ ܡܚܕܕܐ. ܘܐܢܐ ܒܚܕܝܐ ܝܘܢ ܩܕ ܡܢ ܐܢܐ ܒܕܝܚ ܬܦܩ ܠܝ ܡܢ ܐܫܢܐ ܗܘܐ ܠܝ ܗܡܙܡܚ ܡܘܕܝ ܝܠܗ، ܚܘܪܙܐ ܕܘܝ ܕܐ ܒܐܬܝܐ ܝܘܚ. ܐܗܐ ܡܡܛܘܝܐ ܝܠܗ ܥܕܢܐ ܩܕ ܡܨܚ ܩܐ ܐܘܡܬܐ ܕܝܢ ܡܚܙܝܚ ܕܐܟܝ ܟܐ ܡܨܚ ܡܘܕܝ ܝܠܗ ܦܪܚܚ. ܫܘܦܐ ܪܚܩܐ ܝܘܚ ܡܘܕܝ ܝܠܗ، competition ܡܘܕܝ ܝܠܗ. ܚܒܪ ܕܩܝܩܐ ܗܡܙܡܚ، ܦܠܚܚ ܡܚܕܕܐ ܒܘܫ ܨܦܝܝ ܒܬ ܗܘܝܐ. ܐܢܐ ܒܚܕܝܐ ܝܘܢ ܩܕ ܡܘܕܝ ܠܗ ܒܦܪܨܘܦܐ ܩܕ ܐܢܐ ܠܐ ܝܘܢ ܒܝܕܥܝܐ، ܐܕܝܘܡ ܕܬܦܢ ܚܕ ܗܡܙܡܬܐ ܡܢ ܡܝܩܪܬܐ ܡܕܠܝܢ، ܙܡܪܬܐ ܡܘܚܒܬܢ، ܡܢ ܡܘܣܟܘ. ܐܗܐ ܡܐ ܡܘܕܝ ܒܥܝܣ ܐܬ ܒܝܬܐ. ܝܐ ܝܠܗ ܓܘ ܚܝܘܬܗ، ܐܢܐ ܡܢܬܐ ܡܢ ܒܢܝ̈ ܐܘܡܬܗ ܩܕ ܒܝܘ ܕܡܐ ܫܚܝܢܐ ܩܕ ܐܝܬܠܗܘܢ، ܐܘܡܬܢܝܬܐ ܓܘ ܕܝܗ ܐܝܬܢ، ܡܚܙܝܘܢ ܐܓܐ. ܗܐ، ܕܘܙ، ܕܘܙ ܐܡܪܬܘܢ. ܡܝܩܪܐ ܓܘܪܓ، ܡܢ ܩܕܡܝܬܐ، ܡܢ ܩܕܡ ܗܡܙܡܚ ܚܕܟܡܐ ܒܘܬ ܡܢܕܝܢ̈ܐ ܐܚܪ̈ܢܐ، ܡܕܥܝܡܘܢ ܠܗ ܓܢܘܟܘܢ، ܐܗܐ ܓܘܪܓ ܡܪܓܘܠܘܒ ܡܢܝ ܝܠܗ، ܒܪܘܢܐ ܕܡܢܝ ܝܠܗ، ܡܐܝܟܐ ܝܬܘܢ، ܐܨܠܘܟܘܢ، ܚܕܟܡܐ ܬܫܥܝܬܐ ܕܓܢܘܟܘܢ ܘܒܝܬܘܝܬܐ ܕܝܘܟܘܢ. ܐܢܐ ܝܠܗ ܫܡܝ ܓܘܪܓ ܡܪܓܘܠܘܒ، ܝܗܘܐ ܡܪܝ ܐܘܓܝܠ، ܐܢ ܕܐܬܐ ܠܗܘܢ ܪܘܣܝܐ ܒܒܝ ܥܕܢܐ ܕܦܠܫܐ ܩܕܡܝܐ، ܩܕ ܐܢ ܕܦܪܡܐ ܗܘܐ ܠܗ، ܓܘ ܥܝܪܩ ܐܬܐ ܠܗܘܢ، ܥܪܩ ܠܗܘܢ، ܐܬܐ ܠܗܘܢ ܓܘ ܪܘܣܝܐ. ܚܫܢ ܓܘ ܡܕܝܢܬܐ ܕܣܬܠܝܢܓܪܕ، ܩܕ ܐܕܝ ܚܕ ܥܕܢܐ ܗܘܝܬܐ ܗܘܐ ܠܢܝܢܓܪܕ. ܐܝܟܢܐܝܬ ܐܢܐ ܝܘܢ ܐܬܘܪܝܐ، ܝܡܝ ܪܘܣܢܝܬܐ، ܒܒܝ ܐܬܘܪܝܐ، ܐܝܢܐ ܡܢ ܡܕܝܢܬܐ، ܡܢ ܫܒܛܐ ܕܒܪܒܪ ܝܘܚ. ܐܢܐ ܒܪܒܪܢܝܐ ܝܘܚ، ܡܢ ܐܬܪܐ ܕܒܝܬ ܢܗܪܝܢ، ܡܢ ܐܬܪܐ ܕܐܬܘܪ. ܓܘ ܦܠܫܐ ܩܕܡܝܐ ܒܒܝ ܫܡܗ ܐܡܢܘܐܝܠ، ܒܪܘܢܐ ܕܪܒܘ، ܐܬܐ ܠܗܘܢ، ܡܛܐ ܠܗܘܢ ܓܘ ܪܘܣܝܐ ܒܐܪܒܥܐ ܐܚܘܢܘ̈ܬܐ، ܙܘܕܘ، ܫܠܝܛܐ، ܓܒܘ ܡܢ ܐܡܢܘܐܝܠ، ܐܝܘܢ ܟܐ. ܒܒܝ ܬܡܐ ܒܬ ܬܦܩܢ ܡܢ ܝܡܝ ܕܝܝ ܩܕ ܝܠܗ ܐܘܪܣܢܝܬܐ ܓܘ ܡܕܪܫܬܐ، ܓܘ مدرسة ܡܘܕܝ ܝܠܗ، ܬܦܝܩܢ ܒܘܕܝ ܝܠܗ، ܒܝܢܐ ܥܒܝܕܐ ܝܠܗ، ܐܝܓܗ ܝܡܝ ܙܐ ܡܢ ܚܕ family ܓܘܪܬܐ ܕܐܘܪܣܢܝܐ ܝܠܗ، ܘܣܘܟܢܝ، ܐܝܢܐ ܒܣܒܒ ܒܒܘ، ܐܚܘܢ ܒܪܘܢܘ̈ܬܐ ܘܟܠܦܬܝܗܝ ܓܘ ܕܗܝ ܦܠܫܐ ܒܝܠ ܟܘܡܘܢܝܣܬ̈ܐ ܘܐܡܪܝܟܝ̈ܐ ܦܠܫܐ ܝܗܘܐ، ܣܗܡܐ ܙܘܕܐ ܟܠܦܬܗ ܡܝܕܐ ܝܗܒܠܗ، ܘܐܝܢܐ ܐܚܪܢܐ ܒܒܝ ܙܐ ܓܒܝܪܐ، ܝܗܘܐ 16، 17 ܫܢ̈ܐ. ܡܘܕܝ ܝܠܗ ܚܕ ܫܢܬܐ ܬܦܘܬ ܐܝܬܢ ܓܘ ܫܢ̈ܐ. ܐܚܪܢܐ ܐܢܐ ܓܘ ܥܕܢܐ ܕܫܢܬܐ 1938 ܡܢ ܪܘܣܝܐ، ܣܒܒ ܒܒܝ ܠܐ ܝܗܘܐ citizen، ܠܐ ܝܗܘܐ ܪܥܝܬܐ ܕܪܘܣܝܐ. ܥܕܢܐ ܕܒܝܪܝܐ ܝܗܘܐ، ܥܕܢܐ ܣܬܠܝܢ ܡܢ ܒܝܪܝܐ ܩܕ ܝܗܘܐ ܬܓܒܪܢܐ ܕimmigration ܬܡܐ. ܩܕ ܐܢܐ ܒܝܗܒܢܐ ܩܕ ܡܢ ܐܬܪܐ ܐܙܠܝܬܘܢ. ܒܒܝ ܐܝܬ ܗܘܐ passport ܕܐܝܪܢ، ܩܬܘ ܐܚܘܢܗ ܫܩܝܠܐ ܗܘܐ ܫܠܝܛܐ. ܐܢܝ ܒܝܕܥܝܐ ܐܬܐ ܠܗܘܢ، ܡܛܐ ܠܗܘܢ ܩܐ ܐܝܪܢ، ܗܘ ܡܢ ܐܚܘܢ، ܬܪܝ ܡܡܘ̈ܬܐ ܕܝܝ ܐܢܝ ܫܘܕܪܐ ܠܗܘܢ ܩܐ ܣܝܒܝܪܝܐ، ܩܕ ܬܡܐ ܙܝܬ ܠܗܘܢ. ܐܕܝܐ ܐܢܐ ܐܝܬ ܠܝ ܚܕ ܒܪܬܐ ܡܘܬܐ ܬܪܝ ܣܪܐ ܩܕ ܡܢܝܚܬܐ ܝܠܗ ܒܪܬܗ ܡܪܓܪܬ ܝܠܗ ܓܘ ܠܢܝܢܓܪܕ، ܒܚܝܐ ܓܘ ܣܬܠܝܢܓܪܕ، ܠܐ ܡܚܠܝܬܐ ܓܘ Saint Petersburg. Saint Petersburg ܬܡܐ ܒܚܝܐ ܝܠܗ. ܐܚܟܝ ܚܙܡܝܬܐ ܬܡܐ ܐܝܢܐ ܚܙܡܢ̈ܐ ܐܚܪ̈ܢܐ ܐܢܐ ܕܝ ܬܡܐ ܠܐ ܒܝܕܥܝܐ. ܒܠܟܐ ܒܬ ܡܫܟܚܢ ܠܗܘܢ ܒܕܐܗܐ، ܒܚܘܪܙܐ ܕܝܘܟܘܢ ܬܡܐ ܒܘܫ ܙܘܕܐ ܐܢܫ̈ܐ ܓܫܘܩܐ ܝܢܐ ܓܘ ܪܘܣܝܐ ܒܝܕܥܝܐ ܝܢܐ ܒܘܬ ܕܝܘܟܘܢ. ܒܠܟܐ ܚܕ ܚܙܡܐ ܙܐ ܡܫܟܚܚ ܚܕܬܐ. ܪܒܐ ܨܦܝܝ ܒܬ ܗܘܐ، ܪܒܐ ܒܚܕܚ ܡܝܩܪܐ ܓܘܪܓ، ܣܒܒ ܚܕ ܡܢ ܫܘܠܐ ܕܐܚܢܢ ܥܒܕܐ ܝܘܚ ܝܠܗ ܡܬܦܩܬܐ ܕܚܙܡܢ̈ܐ ܥܡ ܐܘܕܠܐ. ܘܪܒܐ ܚܕܝ ܠܝ ܩܕ ܡܝܩܪܬܐ ܡܪܓܪܬ ܩܕ ܝܠܗ ܢܦܫܬܐ ܕܡܡܘܢܘܟܘܢ ܡܫܟܚ ܠܗ، ܣܒܒ ܚܕܟܡܐ ܝܣܘܪܐ ܠܝܬ ܗܘܐ ܠܘܟܘܢ ܬܘܠܩܬܘܢ ܗܘܐ ܐܘܕܠܐ. ܬܠܝܦܘܢ ܬܘܠܩܐ ܗܘܐ، ܝܡܗ ܡܘܢܝܚܬܐ ܗܘܐ، ܬܠܝܦܘܢ ܙܐ ܠܐ ܝܗܘܐ، ܬܠܝܦܘܢ، ܐܝ ܒܣܡܬܐ ܪܒܐ ܩܕ ܡܫܟܚܬܐ. ܪܒܐ ܚܕܝ ܠܝ، ܘܠܐ ܝܗܘܐ problem، ܘܐܝܩܪܐ ܗܘܐ ܩܬܝ ܩܕ ܡܨܝ ܠܝ ܚܕ ܕܚܕ ܙܥܘܪܐ ܫܘܠܐ ܥܒܕܢ ܗܘܐ ܩܬܘܟܘܢ. ܘܒܠܟܐ ܐܢ ܐܡܨܚ ܐܢܝ ܚܙܡܢܘܟܘܢ ܐܘܪܘܣܢܝܐ، ܩܕ ܝܗܘܐ ܚܙܡܢܐ ܕܝܡܘܟܘܢ، ܐܢ ܐܡܨܢ ܚܕ ܡܢܕܝ ܝܕܥܢ، ܒܬ ܓܪܒܢ، ܒܠܟܐ ܕܐܘ ܒܘܬ ܕܐܢܝ ܚܕ ܡܢܕܝ ܝܕܥܚ. ܘܡܝܩܪܐ ܓܘܪܓ، ܩܕ ܐܡܝܪܘܟܘܢ ܡܡܘܢܘܟܘܢ ܓܘ ܣܝܒܝܪܝܐ ܬܠܝܩܐ ܝܗܘܐ، ܠܐܟܐ ܠܙܡ ܡܕܟܪܢ ܩܕ ܡܢܚܐ ܪܒܝ ܡܝܟܐܝܠ ܣܕܘ ܩܕ ܝܗܘܐ ܡܠܦܢܐ ܓܘ ܣܡܝܢܪܝܐ ܕܥܕܬܐ ܕܐܘܪܘܣܢܝܐ، ܓܘ ܒܝܬ ܨܘܒܐ ܕܣܡܝܢܪܝܐ، ܐܟܕܡܝܐ ܕܐܘܪܘܣܢܝܐ، ܡܘܩܪܝܐ ܝܠܗ ܠܫܢܐ ܕܝܗܘܕܝ̈ܐ ܘܠܫܢܐ ܕܐܬܘܪ̈ܝܐ. ܟܠ ܩܫ̈ܐ ܐܒܘܢ̈ܐ ܕܩܪܝܐ ܝܢܐ ܓܘ ܕܗܝ ܣܡܝܢܪܝܐ ܗܘܝܐ ܝܢܐ ܝܠܘܦ̈ܐ ܕܪܒܝ ܡܝܟܐܝܠ ܣܕܘ. ܘܐܦ ܪܒܐ ܦܠܝܚܐ ܝܠܗ، ܪܒܐ ܟܘܠܫܐ ܝܠܗ ܩܐ ܐܘܡܬܐ، ܘܓܡܥ ܠܗ ܟܠ ܫܡܢ̈ܐ ܕܐܬܘܪ̈ܝܐ ܩܕ ܝܗܘܐ ܚܝܢ̈ܐ ܕܗܝ ܥܕܢܐ ܠܢܝܢܓܪܕ، ܐܕܝܐ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ، ܒܘܣܡܢ ܠܗ ܟܬܒ̈ܐ، ܐܝܟܐ ܕܦܝܫܐ ܝܢܐ ܡܘܕܟܪܐ ܟܠ ܫܡܢ̈ܐ ܕܐܬܘܪ̈ܝܐ ܩܕ ܒܥܕܢܐ ܕܣܬܠܝܢ ܦܝܫܐ ܝܢܐ ܕܒܝܩܐ، ܦܝܫܐ ܝܢܐ ܩܛܝܠܐ، ܠܐ ܓܢܗܐ، ܗܝܟ ܚܕ ܓܢܗܐ ܠܝܬ ܗܘܐ ܠܗܘܢ، ܐܝܢܐ ܕܒܝܩܐ ܝܢܐ ܘܩܛܝܠܐ ܝܢܐ ܘܫܘܕܪܐ ܝܢܐ ܣܝܒܝܪܝܐ، ܘܓܘ ܕܐܢܝ ܫܡܢ̈ܐ ܓܘ ܟܬܒܐ ܕܪܒܝ ܡܝܟܐܝܠ ܦܝܫܐ ܝܠܗ ܡܘܕܟܪܐ ܡܡܘܢܘܟܘܢ ܘܚܕ ܬܫܥܝܬܐ ܙܥܘܪܬܐ. ܟܬܒܐ ܡܛܝ ܠܗ ܗܘܐ ܒܣܡܬܐ ܪܒܐ. ܠܐ ܕܟܪܐ، ܘܚܕ ܬܫܥܝܬܐ ܙܥܘܪܬܐ ܬܡܐ ܡܘܕܝܢܐ ܒܘܬ ܚܙܡܢܘܟܘܢ ܩܕ ܡܢܝ ܝܢܐ، ܡܘܕܝ ܝܢܐ، ܡܐܝܟܐ ܝܢܐ، ܬܡܐ ܟܬܝܒܐ ܝܢܐ، ܘܪܒܝ ܡܝܟܐܝܠ ܣܕܘ، ܐܠܗܐ ܡܢܚ ܠܗ، ܪܒܐ ܓܘܪܐ ܫܘܠܐ ܥܒܝܕܐ ܝܠܗ، ܘܐܕܝܐ ܒܪܘܢܐ ܕܕܐܘܢ ܩܕ ܝܠܗ ܐܒܘܢܐ ܓܘ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ، ܐܕܝܐ ܐܦ ܫܘܠܐ ܕܒܒܘܗ ܥܒܕܐ ܝܠܗ، ܡܢܕܪܫ ܒܬ ܒܨܡܢ ܚܕܟܡܐ ܟܬܒ̈ܐ، ܐܢ ܫܡܢ̈ܐ ܕܩܕ ܗܝ ܥܕܢܐ ܪܒܝ ܡܝܟܐܝܠ ܠܐ ܝܗܘܐ ܡܘܫܟܚܐ، ܐܕܝܐ ܒܪܘܢܐ ܕܕܐܘܢ ܡܫܟܘܚܐ ܝܠܗ ܐܢ ܦܪ̈ܨܘܦܐ، ܘܒܬ ܒܨܡܢ ܐܚܪܢܐ ܟܬܒ̈ܐ ܐܝܟܐ ܕܒܬ ܦܝܫܝ ܡܘܕܟܪܐ ܐܢܝ ܐܚܪ̈ܢܐ ܐܬܘܪ̈ܝܐ ܩܕ ܓܘ ܟܬܒܐ ܩܕܡܝܐ، ܓܘ ܟܬܒܐ ܬܪܝܢܐ ܠܐ ܝܗܘܐ ܦܝܫܐ ܡܘܕܟܪܐ. ܨܦܝܝ، ܡܝܩܪܐ ܓܘܪܓ، ܡܢ ܒܬܪ ܕܪܘܣܝܐ ܐܚܬܘܢ ܕܥܪܘܟܘܢ ܠܐܝܪܢ، ܐܡܕܢ ܩܬܘܟܘܢ ܡܐܟܐ ܛܪܕ ܠܘܟܘܢ؟ ܚܘܫ ܫܘܡܐ ܐܚܢܢ ܐܬܝܢܐ ܒܒܝ ܕܐܝܬ ܝܠܗ ܐܝܪܢ، ܐܬܝܢܐ ܓܘ ܡܕܝܢܬܐ ܕܗܡܕܢ. ܐܢܐ ܓܘ ܗܡܕܢ ܒܪܝܐ ܝܘܢ، ܫܢܬܐ 1940. ܐܝܬ ܐܚܪܢܐ، ܒܬܪ 4 ܫܢ̈ܐ ܬܡܐ ܝܘܚ ܗܘܐ، 5 ܫܢ̈ܐ ܟܐ ܝܘܢ ܓܘ ܡܕܝܢܬܐ ܕܪܫܬ. 1949 ܐܢܐ ܐܬܝܢ ܬܗܪܢ، ܫܢܬܐ ܕ1968 ܙܐ ܡܢ ܐܝܪܢ ܦܠܝܛܐ ܝܘܢ ܐܬܝܢ ܐܡܪܝܟܐ. ܐܟܐ ܬܫܥܝܬܐ ܙܥܘܪܬܐ ܕܚܝܘܬܝ ܝܠܗ ܩܕ ܐܢܐ ܡܘܥܒܪܢ ܗܠ ܕܐܟܐ. ܫܢܬܐ 1980 ܙܐ ܚܘܪܙܐ ܦܪܣ ܚܙܘܐ ܠܫܢܐ ܐܬܘܪܝܐ ܫܘܪܐ ܠܝ ܓܘ ܡܕܝܢܬܐ ܕܣܢ ܗܘܙܐ. ܡܢ ܩܕܡ ܕܐܢ ܓܘ ܫܝܟܓܘ ܟܐ ܚܝܢ ܗܘܐ، ܐܝܬ ܗܘܐ ܠܝ ܦܪܣܩܠܐ. ܫܢܬܐ 1974، 75 ܦܪܣܩܠܐ ܐܝܬ ܗܘܐ ܠܝ ܒܠܫܢܐ ܐܬܘܪܝܐ ܘܒܠܫܢܐ ܦܪܣܝܐ. ܟܐ ܝܘܢ ܚܕ ܙܡܪܐ ܗܘܝܐ، ܠܐ ܝܘܢ ܙܡܪܐ ܗܘܝܐ ܩܕ ܐܙܠܢ ܙܡܪܢ ܓܘ party، ܓܘ ܕܘܟܢ̈ܐ ܦܪ̈ܝܫܐ، ܐܝܢܐ ܐܝܬ ܠܝ CD، ܐܝܬ ܠܝ ܟܡܐ ܙܡܪ̈ܝܬܐ ܦܪ̈ܝܫܐ ܩܕ ܙܡܝܪܐ ܝܘܢ. ܚܕ ܩܠܝ ܚܪܒܐ ܠܐ ܝܗܘܐ، ܬܢܝ ܩܠܐ ܨܦܝܝ ܝܠܗ، ܫܘܪܝܢ ܒܙܡܪܐ، ܚܕ ܬܪܝ CD ܙܐ ܦܘܠܛܐ ܝܘܢ، ܟܠ 16 ܙܡܪ̈ܝܬܐ ܐܝܬ ܠܝ، ܟܠܢܐܝܬ. ܓܘ ܕܐܗܐ ܫܘܠܐ ܝܘܢ ܩܕ ܐܕܝܐ ܙܐ ܒܚܙܝܐ ܝܬܘܢ، ܓܘ ܕܐܗܐ ܐܚܘܠ، ܓܢܝ ܡܘܫܠܝܘܢ ܗܘܐ، ܕܡܐ ܐܚܪܢܐ ܫܘܠܐ ܥܒܕܘ، ܐܢ TV ܐܚܪܢܐ ܠܐ ܝܘܢ ܦܬܚܐ، ܣܒܒ TV ܚܕ ܬܠܒܙܝܘܢ ܐܚܪܢܐ ܙܝܬ ܠܢ ܓܘ ܐܡܪܝܟܐ، 24 ܣܥܬ ܬܠܒܙܝܘܢ ܝܢܐ، satellite ܝܢܐ. ܐܢܐ ܓܘ ܕܐܗܐ ܡܕܝܢܬܐ ܩܕ ܝܘܢ، ܒܘܫ ܟܬܘܢ ܝܘܢ ܦܬܚܬܐ ܚܫܬܐ ܐܬܝܬܐ. ܚܕ ܚܘܪܙܐ ܡܬܢ ܩܕ ܓܘ ܟܠ TV ܠܐ ܗܘܝܢܝ، ܩܕ ܟܠ ܐܢܫܐ ܚܙܝ ܠܗ، ܐܗܐ ܫܘܠܐ ܟܐ ܡܚܒܢ ܠܗ. ܫܘܪܐ ܠܝ ܒܬܪ ܫܢܬܐ 2014، ܚܙܐ ܠܝ ܩܕ ܡܢܕܝܢ̈ܐ ܩܘܡ ܠܗܘܢ ܩܐ ܐܬܘܪ̈ܝܐ، ܓܕܫܐ ܐܬܐ ܠܗ، ܐܬܘܪ̈ܝܐ ܓܘ ܐܬܪܐ ܕܓܢܝܗܝ ܗܘܐ ܠܗܘܢ ܓܪ̈ܝܒܝܐ. ܐܡܝܪܝ ܡܢܕܪܫ ܐܗܐ ܦܪܣ ܚܙܘܐ ܒܫܪܢ ܠܗ ܩܕ ܡܨܚ ܡܚܙܝܐ ܓܘ ܐܚܘܠܬܐ ܕܝܢ ܡܘܕܝ ܝܢܐ ܩܘܘܡܐ ܓܘ ܕܘܢܝܐ، ܓܘ ܬܒܝܠ. ܦܪܝܫܐܝܬ ܓܘ ܐܬܪܐ ܕܓܢܢ. ܐܚܢܢ ܓܘ ܐܬܪܐ ܕܓܢܢ ܝܘܚ refugee. ܝܥܢܝ ܐܚܢܢ ܠܐ ܝܠܗ ܐܬܪܢ ܒܕܝܢ ܠܐ ܝܠܗ. ܐܢ ܫܘܝܠܢ ܗܘܐ ܩܐ ܕܝܢ ܙܡܝܪܐ ܒܚܫܒܐ ܗܘܐ ܦܠܛܝܢ. ܐܚܪܢܐ، ܩܐ ܒܘܬ ܕܐܝܐ ܐܢ ܚܘܪܙܐ ܫܘܪܐ ܠܝ ܘܫܘܕܪܐ ܒܫܕܝܐ ܚܘܪܙܐ 71، ܩܕ ܝܠܗ 17 ܒܢܘܡܒܪ، ܐܢܐ ܚܘܪܙܐ ܕ71 ܩܕ ܡܢ ܫܢܬܐ ܕ2014 ܛܒܚ. 7 ܒܛܒܚ ܫܘܪܐ ܠܝ، ܗܠ ܐܕܝܐ ܚܘܪܙܐ ܡܫܪܐ. ܐܢܬ ܗܘܝܬ ܒܣܝܡܬܐ ܘܗܝܪܢܬܐ ܩܐ ܡܕܥܬܐ ܕܕܘܣܬ̈ܐ ܐܚܪ̈ܢܐ، ܦܪ̈ܨܘܦܐ ܐܚܪ̈ܢܐ. ܫܘܠܐ ܙܪܒܐ ܫܦܝܪܐ ܝܠܗ، ܡܒܝܘܢܐ ܩܕ ܐܢܬ ܙܐ ܟܟܪܐ ܐܝܬܠܟܝ ܩܐ ܕܐܗܐ ܫܘܠܐ، ܒܣ ܨܦܝܝ ܝܠܗ. ܗܘܝܬܘܢ ܒܣܝܡ̈ܐ ܡܝܩܪܐ ܓܘܪܓ. ܡܝܩܪܐ ܓܘܪܓ، ܚܕܟܐ ܡܕܥܝܡܘܢ ܒܘܬ ܝܠ̈ܐ ܒܢܬ̈ܐ ܡܘ ܐܝܬܠܘܟܘܢ. ܐܢܝ ܐܝܬܠܗܘܢ ܐܗܐ ܚܘܒܐ ܕܩܕ ܐܝܬܠܗ ܒܒܐ، ܐܗܐ ܐܘܡܬܢܝܘܬܐ؟ ܠܐ ܡܨܢ ܬܢܢ، ܟܐ ܡܨܢ ܬܢܢ ܗܝ ܠܐ، ܣܒܒ ܠܐܟܐ ܒܪܝܢ ܠܐܟܐ ܓܪܘܣܐ. ܐܬܝ ܒܪܘܢܝ ܪܡܣܢ، ܒܘܫ ܓܘܪܐ ܝܠܗ، ܫܢܬܐ 1971 ܗܘܝܐ ܝܠܗ. ܒܪܬܝ ܪܡܝܢܐ، ܫܢܬܐ 1974 ܗܘܝܬܐ ܝܠܗ، ܐܝ ܓܒܝܪܬܐ ܝܠܗ، ܒܪܘܢܝ ܠܐ ܝܠܗ ܒܓܒܪܐ. ܣܒܒ ܐܢܐ ܬܪܝ ܓܒܝܪ̈ܐ ܡܫܘܒܚ ܚܕ ܓܗܐ. ܣܒܒ ܕܐܗܐ ܡܪܬ ܓܒܝܪܐ ܬܪܝ ܓܪ̈ܘܦܐ ܐܚܪܢܐ ܠܐ ܓܒܝܪܐ. So ܟܐ ܒܝܕܥܝܢ، ܟܬܘܢ ܝܠܗ، ܐܕܝܘܡ ܝܘܡܐ ܚܝܘܬܐ ܓܘ ܐܡܪܝܟܐ ܦܪܝܫܐܝܬ ܐܝܟܐ ܕܒܚܝܐ ܟܬܘܢ ܝܠܗ. ܝܠ̈ܐ ܕܝܢ ܙܐ ܓܪܘܣܐ ܝܢܐ ܒܬܚܡܢܬܐ ܕܓܢܝܗܝ، ܐܢ ܠܐ ܝܠܗ ܡܩܡܬܐ ܓܪܓ ܫܡܥܝ ܠܒܒܐ ܠܝܡܐ. ܗܝܪܢܐ ܝܢܐ، ܐܘܡܬܢܝ̈ܐ ܝܢܐ، ܠܫܢܐ ܕܐܬܘܪܝܐ ܒܝܕܥܝܐ ܝܢܐ، ܐܝܢܐ ܐܚܪܢܐ ܠܐ ܝܢܐ ܥܒܘܕܐ ܫܘܠܢ̈ܐ ܕܐܘܡܬܢܝ̈ܐ. ܣܒܒ ܒܪܘܢܝ ܪܚܩܐ ܡܢܝ ܓܘ ܬܟܣܣ ܒܚܝܐ ܝܠܗ، ܒܪܬܝ ܓܘ ܓܪܒܝ ܕܟܠܝܦܘܪܢܝܐ ܝܠܗ ܒܚܝܐ. ܐܢܐ ܟܡ ܬܡܐ ܟܐ ܚܝܢ ܡܚ ܬܠܬ ܫܢ̈ܐ، ܐܬܝ ܠܐܟܐ ܒܠܘܣ ܐܢܓܠܣ ܣܒܒ ܒܘܫ ܙܘܕܐ ܚܙܡܢ̈ܝ ܒܢܬ ܚܬܝ ܟܠ ܠܐܟܐ ܝܢܐ. ܐܡܪܝ ܐܡ ܩܘܪܒܐ ܙܐ ܩܐ ܬܠܒܙܝܘܢ ܩܕ ܡܨܢ ܚܘܪܙܝ ܥܒܕܢ. ܢܘܓ̈ܐ ܠܝܬ ܠܘܟܘܢ؟ ܘܠܐ ܠܐ، ܒܣܦܪܐ ܢܘܓ̈ܐ ܐܬܝ ܝܢܐ ܠܐ ܒܝܕܥܝܐ. ܒܚܝܠܐ ܕܐܠܗܐ. ܡܝܩܪܐ ܓܘܪܓ، ܒܘܬ ܙܡܪ̈ܝܬܘܟܘܢ ܐܡܝܪܘܟܘܢ ܩܕ ܙܡܝܪ̈ܐ ܝܬܘܢ، ܐܝܬܠܘܟܘܢ ܬܪܝ CD. ܐܢ ܡܕܥܝܬܘܢ، ܫܕܪܝܬܘܢ ܠܗܘܢ ܙܡܪ̈ܝܬܘܟܘܢ ܐܝܬܢ ܓܘ YouTube، ܐܝܟܐ ܐܝܬܠܘܟܘܢ، ܩܕ ܓܘ ܕܐܗܐ ܚܘܪܙܐ ܕܝܢ ܡܨܠܝܢ ܠܗܘܢ ܘܡܫܡܥܚ ܠܗܘܢ، ܩܐ ܙܡܪ̈ܝܬܐ ܕܝܝ ܝܢܐ DVD and tape ܝܢܐ ܙܡܪ̈ܝܬܐ ܥܬܝܩ̈ܐ ܕܝܝ. ܙܡܪ̈ܝܬܐ ܚܕܬ̈ܐ ܩܕ ܥܒܝܕܐ ܝܘܢ DVD ܠܐ ܝܘܢ ܥܒܝܕܐ، ܝܥܢܝ ܩܠܐ ܐܝܬܢ ܝܢܐ ܫܟܠܐ ܠܐ ܠܝܬ. ܐܢܐ ܡܢ ܬܠܬܐ ܐܘܡܢܝ̈ܐ ܕܐܬܘܪ̈ܝܐ ܡܠܚܡܢ ܙܡܪ̈ܝܬܐ ܗܘܙܐ، music، ܚܕ ܡܝܩܪܐ ܦܘܠܘܣ ܚܘܚܪܝ ܝܠܗ، ܩܕ ܡܢ ܕܗܘ ܚܕ ܙܡܪܬܐ ܐܝܬܠܝ، ܚܕ ܙܡܪܬܐ ܡܢ ܡܝܩܪܐ ܘܝܠܝܡ ܕܢܝܐܝܠ ܩܕ ܗܘܝܕܐ ܠܝ ܠܗ، ܐܢܐ ܙܡܝܪܐ ܝܘܢ ܒܚܕ harmony، ܒܚܕ symphony ܪܒܐ ܣܘܕܢܬܐ. ܒܬܪ ܕܐܗܐ ܡܝܩܪܐ ܘܢܝܐ ܕܝܘܝܕ، ܩܕ ܝܠܗ composer، ܡܠܚܡܢ ܗܘܙܐ، ܐܢ ܙܡܪ̈ܝܬܐ ܐܚܪ̈ܢܐ ܟܠܗ ܕܗܘ ܝܢܐ، ܚܒܪ̈ܢܐ ܙܐ ܡܢ ܡܝܫܐ ܐܫܘܪܝܢ ܝܢܐ. ܗܘܝܕܐ ܠܝ ܠܗ ܚܕ ܙܡܪܬܐ ܥܬܝܩܬܐ ܝܠܗ ܒܫܢ̈ܐ، ܒܢܨ ܕ100 ܫܢ̈ܐ، ܗܪ ܓܘ ܡܬܘ̈ܬܐ، ܓܘ ܒܬܘ̈ܬܐ ܦܝܫܬܐ ܝܠܗ ܙܡܝܪܬܐ. ܡܝܩܪܐ ܦܘܠܘܣ ܚܘܚܪܝ ܙܐ ܚܕ ܙܡܪܬܐ ܡܢ ܕܘ ܫܡܗ ܟܠܘ ܝܠܗ، ܐܝ ܡܢ ܡܝܩܪܐ ܦܘܠܘܣ ܚܘܚܪܝ. ܟܪܘܝܕܐ ܡܬܐ ܪܘܝܕܐ ܠܗ ܬܘܝܢܝ ܚܕ ܙܡܪܬܐ ܙܐ ܐܝܬܠܝ ܒܢܬ̈ܐ ܕܐܘܡܬܐ ܫܡܗ، ܩܕ ܒܠܫܢܐ ܐܪܡܢܝܐ ܝܪܒܢ ܣܝܪܘܢ ܐܚܟܝ. ܐܝ ܐܢܐ ܚܒܪ̈ܢܐ ܣܘܪܝܝܐ ܐܠܗ ܙܡܝܪܐ. ܣܝܪܘܢ ܐܚܟܝ ܝܥܢܝ ܫܦܝܪܬܐ ܒܪܬܐ. ܐܡܪܐ ܒܢܬ̈ܐ ܕܐܘܡܬܝ ܫܦܝܪ̈ܐ ܝܢܐ ܠܐ ܚܘܡܝ ܡܣܪܐ. ܣܘܝܬܐ ܐܚܪܢܐ، ܠܐ ܡܣܪܐ ܟܐ ܦܐܫ ܠܐ ܚܘܡܝ. ܡܝܩܪܐ ܓܘܪܓ، ܐܢ ܫܕܪܝܬܘܢ ܠܗܘܢ ܩܬܝ ܐܢܝ ܙܡܪ̈ܝܬܘܟܘܢ ܡܨܠܝܢ ܠܗܘܢ ܓܘ ܕܐܗܐ ܚܘܪܙܐ، ܡܢ ܒܬܪ ܚܘܪܙܐ، ܡܫܡܥܚ ܠܗܘܢ، ܐܘܦ ܐܢܐ ܪܒܐ ܒܚܕܝܐ ܝܘܢ ܐܢ ܫܡܥܢ ܠܗܘܢ ܐܢܝ ܙܡܪ̈ܝܬܘܟܘܢ. ܐܢ ܠܐ ܬܢܝܬܘܢ ܗܘܐ ܐܢܐ ܠܐ ܝܕܥܢ ܗܘܐ ܩܕ ܙܡܝܪܐ ܝܬܘܢ. ܠܐ، ܐܢܐ ܙܡܝܪܐ ܝܘܢ ܩܕ ܫܕܪܢ ܠܗܘܢ، ܐܝܢܐ ܡܢ ܙܡܪ̈ܝܬܝ ܚܕܬܝ ܥܒܕܐ، ܐܢܝ ܙܡܪ̈ܝܬܝ ܒܝܕ ܫܟܠܝ ܚܕܬܐ ܓܢܝ، ܒܣܝܒܘܬܝ. ܡܬܚ ܠܗܘܢ ܫܟܠܐ ܩܕ ܐܢܫ̈ܐ ܚܙܝ ܠܗܘܢ ܐܕܝܘܡ. ܟܢܐ ܐܝܬ ܠܝ ܚܕܟܡܐ DVD ܩܕ ܚܘܪܙܐ ܕܩܕܡ ܡܢ ܫܢܬܐ ܕ80 ܓܘ studio ܥܒܝܕܐ ܝܘܢ. ܚܕܟܡܐ ܙܡܪ̈ܝܬܐ ܩܕ ܐܢܝ ܙܐ ܩܬܘܟܘܢ ܫܕܪܢ ܠܗܘܢ، ܩܕ ܗܘܝ ܠܘܟܘܢ ܓܘ ܐܫܘܪܝܢܐ. ܪܒܐ ܨܦܝܝ. ܡܝܩܪܐ ܓܘܪܓ، ܐܢܝ ܚܘܪܙܐ ܕܩܕ ܐܚܬܘܢ ܗܕܘܪܐ ܝܬܘܢ، ܝܢܐ live. ܘܗܡܫܐ ܦܪܝܫܐ ܦܪܝܫܐ ܦܪ̈ܨܘܦܐ ܗܘܝܐ ܝܢܐ ܓܘ ܚܘܪܙܐ ܕܝܘܟܘܢ، ܒܘܬ ܦܪܝܫܐ ܦܪܝܫܐ ܩܨܬ̈ܐ ܗܡܙܘܡܐ ܝܬܘܢ. ܢܝܫܐ ܕܝܘܟܘܢ، ܫܒܘܩ ܡܢ ܩܕ ܡܕܥܝܬܘܢ ܩܐ ܒܢܝ̈ ܐܘܡܬܢ ܡܘܕܝ ܩܘܡܝܬ̈ܐ ܗܘܝܐ ܝܢܐ، ܐܚܪܢܐ ܡܘܕܝ ܢܝܫܐ ܐܝܬܠܘܟܘܢ ܩܐ ܗܕܪܬܐ ܕܐܢܝ ܚܘܪܙܐ، ܬܫܥܝܬܐ، ܠܫܢܐ، ܒܘܬ ܡܘܕܝ ܐܚܪܢܐ ܗܡܙܡܝܬܘܢ؟ ܐܢܐ ܓܘ ܡܬܚܐ ܓܘ ܕܐܢܝ ܟܡܐ ܝܪ̈ܚܐ ܐܚܪ̈ܝܐ، ܓܘ ܕܐܗܐ ܫܢܬܐ ܕܥܒܪ، ܝܥܢܝ ܟܡܐ ܝܪ̈ܚܐ ܓܘ ܕܐܗܐ ܫܢܬܐ 2015، ܒܘܫ ܙܘܕܐ focus ܥܒܝܕܢ ܗܘܐ ܥܠ ܥܝܪܩ ܘܣܘܪܝܐ، ܐܚܘܠܬܐ ܕܝܢ ܩܡ ܝܢܐ ܩܘܘܡܐ، ܡܢ ܦܪܨܘܦܐ ܡܚ ܢܘܫܐ، ܡܢ ܦܪܨܘܦܐ ܐܚܪܢܐ ܕܝܗܘܐ ܓܘ ܐܬܪܐ ܒܚܝܐ ܡܢܝܗܝ ܗܡܙܡܚ ܩܕ ܡܘ ܝܠܗ ܩܘܘܡܐ. ܐܢܝ ܫܩܡܐ ܩܕ ܡܨܢ ܡܕܥܬܐ ܗܘܐ، ܝܥܢܝ ܣܒܒ ܟܘܪܣ ܕܝܝ ܓܘ ܟܠ ܬܒܝܠ ܒܪܚܫܐ ܝܠܗ، ܐܗܐ تلفزيون فارس، ܝܠܗ ܓܘ ܟܠ ܕܘܟܢ̈ܐ ܒܪܚܫܐ. ܩܐ ܒܘܬ ܕܐܗܐ ܐܡܪܝ ܒܘܫ ܗܣܢܝܬܐ ܗܘܐ، ܝܥܢܝ ܩܐ ܡܕܥܬܐ ܕܐܗܐ ܫܘܠܐ. ܐܝܢܐ ܐܕܝܐ ܡܢ ܕܐܗܐ ܫܒܬܐ ܕܥܒܪ ܩܕ ܡܕܠ ܒܬܪܗ، ܒܥܝܢ ܚܕܟܡܐ ܡܢ ܐܘܡܢܝ̈ܐ ܕܝܢ، ܙܡܪ̈ܐ ܕܝܢ، ܟܬܒ̈ܐ ܕܝܢ ܗܡܙܡܢ، ܩܕ ܡܨܚ ܫܘܠܐ ܡܕܥܚ ܠܗ، ܩܕ ܡܘ ܥܒܕܐ ܝܢܐ، ܓܘ ܕܐܝ ܐܬܪܐ ܒܚܝܐ ܝܢܐ، ܙܡܪ̈ܝܬܐ ܡܘ ܝܢܐ، ܣܒܒ ܓܗܐ ܚܕ ܒܘܫ ܙܘܕܐ ܚܕ mix ܥܒܕܚ، ܝܥܢܝ ܗܡ ܫܘܠܢ ܐܘܡܬܢܝܐ، ܗܡ ܫܘܠܢ ܐܘܡܢܝܐ ܡܕܥܚ ܠܗ. ܢܝܫܐ ܕܝܝ ܡܢ ܩܕܡܬܐ ܙܐ ܒܝܬܐ ܝܠܗ ܩܕ ܡܚܕ media، ܩܕ ܡܨܚ ܚܒܪ̈ܢܐ ܡܡܛܝ، ܝܥܢܝ ܐܢܐ ܡܫܬܐܠܢܬܐ مثلا ܐܝܬܠܢ ܡܣܟܢ̈ܐ ܓܘ ܥܝܪܩ، ܐܢܫ̈ܐ ܙܘܙ̈ܐ ܓܡܘܥܐ ܝܢܐ، ܫܘܬܐܣ̈ܐ ܩܬܝܗܝ ܗܝܘܪܐ ܝܢܐ، ܐܚܢܢ ܟܐ ܡܨܚ ܡܚܒܪܚ ܩܬܝܗܝ، ܩܕ ܐܚܢܢ ܐܗܐ ܦܪܨܘܦܐ ܡܣܢܝܩܘܬܐ. ܐܚܪܢܐ ܐܝ ܦܝܬܐ ܕܓܢܗ ܕܗܝ ܫܘܬܐܣܐ ܝܠܗ ܩܕ ܡܨܚ ܡܢܝܗܝ ܗܝܪܢ. ܣܒܒ ܐܢܐ ܠܐ ܗܝܟ ܥܕܢܐ ܠܐ ܫܟܢ ܡܫܬܐܠܢܬܐ ܒܓܕܐ ܕܝܝ ܬܡܐ ܩܕ ܝܢ ܙܘܙ̈ܐ ܫܕܪܢ ܩܕ ܐܚܢܢ ܩܕ ܐܢܝ ܐܢܫ̈ܐ، ܐܗܐ ܡܢܕܝ ܠܝܬ ܚܙܐ ܒܝܕܗ. ܐܢܐ ܩܕܡܬܐ ܙܐ ܓܘ San Jose ܗܘܐ، ܒܥܝܚ ܦܢܐ ܙܐ ܩܕ ܐܟܐ ܩܐ ܒܝܠ ܡܣܟܢ̈ܐ ܩܐ ܐܢܫ̈ܐ ܐܚܪ̈ܢܐ، ܗܡܫܐ ܙܘܙ̈ܐ ܟܐ ܝܗܒܝ ܗܘܘ ܝܗܒܝ ܗܘܘ ܩܐ ܥܘܡܪ̈ܢܐ، ܟܐ ܝܗܒܝ ܗܘܘ ܥܘܡܪ̈ܢܐ ܩܬܝܗܝ ܟܐ ܫܕܪܝ ܗܘܘ. ܡܕܪ ܒܙܪܘ ܡܢܕܝ ܒܬ. ܢܝܫܐ ܗܝܪܬܐ ܝܠܗ، ܢܝܫܐ ܣܘܙܓܪܐ ܝܠܗ، ܢܝܫܐ ܚܘܒܐ ܝܠܗ، ܢܝܫܐ ܡܚܙܝܬܐ ܕغيرة ܝܠܗ ܩܕ ܡܨܬ ܐܘܡܬܘܟ ܦܪܚܐ. ܐܢܐ ܙܐ ܟܐ ܡܨܢ ܒܕܐܗܐ ܐܘܪܚܐ، ܩܕ ܝܠܗ media، ܝܠܗ تلفزيون، ܚܒܪ̈ܢܐ ܡܡܛܢ ܠܗܘܢ، ܩܕ ܐܢܫ̈ܐ ܝܕܥܝ ܡܘܕܝ ܝܠܗ ܓܘ ܕܘܢܝܐ ܩܘܘܡܐ ܒܪܫ ܐܘܡܬܐ ܐܬܘܪܝܬܐ. ܡܝܩܪܐ ܓܘܪܓ، ܩܕ ܗܘܡܙܡ ܠܘܟܘܢ ܒܘܬ ܐܘܡܢ̈ܐ، ܒܘܬ ܙܡܪ̈ܐ، ܠܐܟܐ ܐܚܢܢ ܪܒܐ ܙܡܪ̈ܐ ܐܝܬܠܢ، ܩܕ ܠܐ ܝܢܐ ܦܠܝܛܐ ܡܢ ܐܬܪܐ، ܠܐ ܝܢܐ ܓܢܝܗܝ ܡܘܚܙܝܘ، ܠܐ ܝܢܐ ܓܢܝܗܝ ܡܘܕܥܝܘ، ܘܒܘܬ ܕܝܗܝ ܠܐ ܝܢܐ ܒܝܕܥܝܐ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܒܢܝ̈ ܐܘܡܬܐ ܕܝܢ. ܘܐܝܬܠܢ ܪܒܐ ܨܦܝܝ ܙܡܪ̈ܐ، ܕܐܟܝ ܕܙܐ ܓܘ ܚܘܪܙܐ ܕܝܘܟܘܢ ܗܘܡܙܡ ܠܗ ܡܕܠܝܢ ܘܐܡܝܪܗ ܩܕ ܐܝܬܠܢ ܪܒܐ ܨܦܝܝ ܙܡܪ̈ܐ. ܘܐܝܬܠܢ ܦܪܘܦܣܘܪ، ܙܡܪܐ ܕܐܘܦܪܐ، ܡܝܩܪܐ ܣܪܓܝ ܓܝܘܪܓܝܙܘܦ، ܥܡ ܒܪܬ ܙܘܓܐ ܕܝܗ، ܐܝ ܠܐ ܝܠܗ ܐܬܘܪܝܬܐ ܘܐܘܦ ܐܝ ܙܡܪܬܐ ܝܠܗ. ܘܪܒܐ ܨܦܝܝ ܒܬ ܗܘܝܐ ܗܘܐ ܐܢ ܓܘ ܚܘܪܙܐ ܕܝܘܟܘܢ ܡܕܥܝܬܘܢ ܗܘܐ ܩܕ ܐܝܬܠܢ ܗܕܟܐ ܦܪܨܘܦܐ، ܐܝܬܠܢ ܗܕܟܐ ܙܡܪܐ، ܡܠܦܢܐ ܝܠܗ، ܦܪܘܦܣܘܪ ܝܠܗ، ܘܟܠ ܚܕ ܝܘܙܡܝܪܐ ܝܠܗ، ܪܒܐ ܨܦܝܝ ܩܠܐ ܐܝܬܠܗ. ܚܕܟܐ ܐܣܩܐ ܝܠܗ ܐܡܐ ܕܦܩܬܘܟܘܢ ܩܕ ܓܘ ܚܘܪܙܘܟܘܢ ܐܬܐ live، ܣܒܒ ܟܣܠܘܟܘܢ ܒܠܝܠܐ ܝܠܗ، ܟܣܠܢ ܩܕܡܬܐ ܝܠܗ، ܘܝܘܡܐ ܕܡܢܝܚܬܐ ܠܐ ܝܠܗ، ܝܘܡܐ ܕܫܘܠܐ ܝܠܗ، ܘܐܘܦ ܐܢܝ ܐܝܬܠܗܘܢ ܕܪܣ ܡܩܪܘܝܐ ܝܢܐ. ܠܐ ܝܘܢ ܒܝܕܥܝܐ ܕܐܟܝ ܡܨܚ ܗܘܐ ܡܪܝܙܚ ܗܘܐ، ܪܒܐ ܨܦܝܝ ܒܬ ܗܘܝܐ ܗܘܐ. ܦܪܨܘܦܐ ܕܒܥܝܐ ܝܢܐ ܡܢܝ interview ܦܝܫܐ ܡܘܕܥܬܐ. ܐܢܐ ܟܐ ܡܨܢ ܡܪܝܙܢ ܠܗ ܡܢ studio، ܒܪܫܘܢܐ ܡܚܕܐ ܥܕܢܐ. ܐܢܐ ܡܢ ܟܐ ܡܨܢ ܡܕܝ ܬܡܐ ܨܦܝܝ ܥܕܢܐ. ܟܐ ܡܨܢ ܝܘܡܐ ܕܫܒܬܐ ܒܪܫ ܡܚܕܐ ܥܕܢܐ، ܝܥܢܝ، ܩܕ ܡܨܚ ܚܘܫܝܒܐ ܕܝܘܟܘܢ ܐܢܝ ܬܡܐ ܓܘ ܒܝܬܐ ܝܢܐ. ܟܐ ܡܨܢ ܡܪܝܙܚ ܠܗ ܐܚܟܝ. ܟܐ ܡܨܢ ܐܚܬܘܟܘܢ ܐܗܐ ܡܫܬܐܠܢܬܐ ܒܓܕܐ ܠܘܟܘܢ ܫܩܘܠܘܢ ܦܪܨܘܦܐ ܕܒܥܝܐ ܝܢܐ ܐܬܝ ܓܘ تلفزيون ܗܡܙܡܝ. ܩܕ ܝܢ ܡܢܕܝ ܐܚܢܢ ܡܢ ܥܕܢܐ ܕܝܗ ܡܓܪܒܢ. ܪܒܐ ܨܦܝܝ. ܩܕ ܝܢ ܒܘܫ ܗܣܢܝܐ ܝܠܗ ܡܚܕܐ ܣܥܬ، ܩܕ ܐܕܝܐ ܠܐܟܐ ܣܥܬ 12 ܒܪܫ ܝܠܗ. ܟܣܠܘ ܩܕ ܝܘܟܘܢ ܒܘܫ ܪܗܬ ܝܠܗ. ܩܕ ܝܢ ܒܘܫ ܪܗܬ ܩܕ ܡܨܢ ܡܢܘܟܘܢ ܗܡܙܡܢ ܡܢ ܬܡܐ ܒܘܫ ܓܘ studio ܝܠܗ. ܒܛܠܬܐ ܝܠܗ studio، ܪܗܬ ܝܠܗ. ܐܝܢܐ ܓܘ ܝܘܡܐ ܐܗܐ studio ܠܐ ܝܠܗ ܕܝܢ، ܦܨܝܐ ܝܠܗ. ܐܢܝ ܚܘܪܙܐ ܐܚܪܢܐ ܡܪܚܘܛܐ ܝܢܐ. ܐܢ ܟܐ ܡܨܢ ܡܢܕܪܫ ܡܪܝܙܢ ܠܗ ܚܕ ܥܕܢܐ ܟܬܝܪ ܡܢ ܡܐܝ ܗܡܙܘܡܐ، ܐܡ ܓܘ ܕܡܕܝ ܬܪܐ ܡܘ ܣܥܬ ܟܐ ܡܨܚ ܗܡܙܡܚ، ܚܕܘܬܐ ܫܘܪܚ ܒܕ. ܪܒܐ ܨܦܝܝ. ܐܝ ܥܕܢܐ ܐܢܐ ܡܢ ܡܝܩܪܐ ܓܘܪܓ ܒܬ ܗܡܙܡܢ، ܡܝܩܪܐ ܣܪܓܝ ܒܬ ܗܡܙܡܢ ܘܡܕܥܢܘܟܘܢ، ܪܒܐ ܨܦܝܝ ܒܬ ܗܘܝܐ ܡܪܝܙܚ ܠܗ ܐܗܐ ܕܦܩܬܐ ܗܘܝ ܠܘܟܘܢ ܥܡ ܗܕܟܐ ܦܪܨܘܦܐ ܡܟ ܣܪܓܝ ܓܝܘܪܓܝܙܘܦ. ܕܬܐ ܒܥܝܢ ܡܕܟܪܢ ܩܬ ܗܡܙܡܚ ܡܘܕܝ ܝܠܗ ܩܐ ܐܬܘܪ̈ܝܐ ܕܝܢ ܩܕ ܓܘ ܐܪܡܢܣܬܢ ܒܚܝܐ ܝܢܐ، ܓܘ ܐܪܡܝܢܝܐ ܒܚܝܐ ܝܢܐ. ܐܝܬܠܢ ܣܬܘܕܢܬ̈ܐ، ܐܢܐ ܚܒܪܐ ܬܪܝ ܓܗ̈ܐ ܬܘܢܝܘܢ ܓܘ تلفزيون، ܗܠܐ ܚܕ respond ܠܐ ܫܩܝܠܐ. ܐܦܢ ܩܬܝ ܐܡܝܪܘܢ ܓܢܘܟܘܢ ܫܡܐ ܕܣܬܘܕܢܬ̈ܐ ܒܝܗܒܚ، ܐܝܢܐ ܐܗܐ ܫܒܬܐ ܐܢܐ ܒܬ ܦܠܚܢ ܫܡܢ̈ܐ ܩܐ ܟܡܐ ܐܢܫ̈ܐ ܒܝܗܒܢ ܠܗܘܢ، ܩܕ ܚܙܝ ܐܢܝ ܐܝܡܢ ܦܪܫܝ ܠܗ، ܡܘ ܝܕܥܬ ܗܡܙܡܚ ܠܗ ܩܨܬ. ܪܒܐ ܨܦܝܝ، ܣܒܒ ܐܝܬܠܢ، ܗܐ، ܣܒܒ ܐܝܬܠܢ ܣܬܘܕܢܬ̈ܐ ܓܘ ܐܪܡܢܝܐ ܩܕ ܐܝܬܠܗܘܢ ܚܘܒܐ ܩܪܝ، ܘܕܐܟܝ ܒܝܕܥܝܐ ܝܘܚ ܟܠܢ ܚܕܟܡܐ ܚܝܘܬܐ ܬܡܐ ܐܣܩܐ ܝܠܗ، ܪܒܐ ܣܢܝܩܘܝܬ̈ܐ ܐܝܬܠܗܘܢ، ܘܚܕ 500، 600، 700 ܕܘܠܪ ܝܠܗ ܦܪܥܬܐ ܕܫܢܬܐ ܕܩܪܝܬܐ. ܩܐ ܦܪ̈ܨܘܦܐ ܕܩܕ ܝܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܠܐ ܝܢܐ ܚܕ ܪܒܐ ܙܘܙ̈ܐ. ܠܐ، ܠܐ، ܓܡ 14، 15 ܕܘܠܪ ܝܠܗ، 3000 ܕܘܠܪ ܓܘ ܫܢܬܐ ܝܠܗ. ܠܐ، ܬܡܐ ܫܢܬܐ ܐܝܡܢ ܟܠ ܪܒܐ 700 ܕܘܠܪ ܝܠܗ. ܩܬܗ ܪܒܐ ܛܝܡܐ ܝܠܗ. ܐܢܝ ܠܐ ܝܢܐ ܡܨܝܐ ܐܢܝ ܙܘܙ̈ܐ ܦܪܥܝ ܠܗܘܢ. ܐܢ ܡܨܚ ܗܝܪܚ ܩܬܗ ܒܚܕܐ ܐܘܪܚܐ ܪܒܐ ܨܦܝܝ ܒܬ ܗܘܝܐ. ܐܢܝ ܙܘܙ̈ܐ ܡܡܛܚ ܠܗܘܢ ܩܬܗ، ܩܕ ܐܢܝ ܡܨܝ ܦܪܥܝ ܠܗ ܙܘܙ̈ܐ ܕܩܪܝܬܐ. ܪܒܐ ܨܦܝܝ ܒܬ ܗܘܝܐ ܐܢ ܡܨܚ ܗܕܟܐ ܗܝܪ̈ܝܬܐ ܥܒܕܚ، ܘܠܐ ܐܪܡܢܝܐ، ܘܒܠܟܐ ܓܘ ܣܘܪܝܐ ܐܝܬ، ܒܠܟܐ ܓܘ ܥܝܪܩ ܐܝܬ، ܩܕ ܒܥܝ ܩܪܝ، ܒܥܝ ܦܠܛܝ ܘܩܪܝ. ܐܚܢܢ ܠܙܡ ܣܢܕܚ. ܐܝܢܐ ܐܚܢܢ ܟܐ ܡܨܚ ܡܕܥܚ ܠܗ، ܐܢ ܟܐ ܡܨܚ guarantee ܥܒܕܚ، ܗܬܡܢ ܟܐ ܡܨܚ ܡܕܥܚ ܠܗ. ܗܐ، ܐܢܐ ܐܚܢܘܟܘܢ ܘܐܘܦ ܐܢܫ̈ܐ ܐܚܪ̈ܢܐ ܓܘ ܚܘܪܙܐ ܕܩܕ ܗܘܝܐ ܝܠܗ ܡܕܥܚ ܩܐ ܒܢܝ̈ ܐܘܡܬܐ ܕܝܢ ܩܕ ܠܙܡ ܗܝܪܬܐ، ܘܒܠܟܐ ܫܡܥܝ ܠܗ ܩܠܢ ܘܡܚܒܝ ܗܝܪܝ. ܘܡܨܝ ܗܝ ܥܕܢܐ ܡܚܒܪܝ ܩܬܘܟܘܢ ܩܐ ܕܝܢ، ܘܟܬܒܝ ܓܘ Facebook ܒܦܪ̈ܝܫܐ ܦܪ̈ܝܫܐ ܐܘܪ̈ܚܬܐ، ܡܨܝ ܡܕܥܝ ܠܢ ܩܕ ܐܝܬܠܗܘܢ ܚܘܒܐ ܩܕ ܗܝܪܝ، ܘܗܝ ܥܕܢܐ ܐܚܢܢ ܡܬܦܩܚ ܠܗܘܢ ܥܡ ܐܘܝܕܠܐ، ܥܡ ܕܐܢܝ ܝܠܘܦ̈ܐ، ܘܫܕܪܝ ܠܗܘܢ ܐܢ ܗܝܪ̈ܝܬܐ ܩܬܗ. ܠܝܢܝ، ܐܢܐ ܚܙܐ ܠܝ ܐܡ ܥܕܢܐ ܕܐܚܬܘܢ ܗܘܝ ܠܘܟܘܢ ܗܕܟܐ. ܫܒܬ ܒܐܬܝܐ ܝܠܗ ܙܐ ܡܢܕܪܫ ܚܕܐ ܐܚܪܬܐ ܓܘ ܦܣܚܙܒܐ، ܦܩܕܝܬܘܢ ܩܐ ܫܒܬܐ ܒܐܬܝܐ ܝܠܗ، ܩܐ ܫܒܬܐ ܐܚܪܬܐ، ܓܘ ܕܐܗܐ ܫܒܬܐ ܒܐܬܝܐ ܝܠܗ، ܣܒܒ ܐܢܐ ܐܕܝܐ ܡܕܪܣܐ ܫܘܪܝܐ ܝܢܐ. ܩܕܡ ܕܕܢ ܓܠܝܐ ܪܒܢ. ܐܢܐ ܚܕ ܙܡܪܬܐ ܐܝܬܢ ܩܕ ܓܘ ܐܡܪܝܟܐ ܝܠܗ، ܓܘ ܕܝܬܪܘܝܬ، ܓܘ ܡܝܫܝܓܢ ܒܚܝܐ ܝܠܗ، ܚܕ ܙܡܪܬܐ ܪܒܐ ܫܦܝܪܬܐ ܙܡܝܪܬܐ ܝܠܗ، ܩܐ ܫܒܬܐ ܒܐܬܝܐ ܝܠܗ interview ܒܬ ܥܡܠܝ ܠܗ، ܚܙܝܬܘܢ ܠܗ. ܒܬܪ ܚܘܪܙܐ ܕܐܝܢ، ܓܘ ܣܡܐ ܚܪܬܐ ܕܚܘܪܙܐ ܟܐ ܡܨܚ ܟܡܐ ܕ 10 ܕܩܝܩ̈ܐ ܥܕܢܐ ܡܘܝܕܐ ܠܗ، ܐܢ ܫܡܢ̈ܐ ܩܕ ܐܝܬ ܗܘܐ ܠܗ، ܐܢܝ ܡܕܥܚ ܠܗܘܢ، ܡܢܕܪܫ ܚܕ ܐܚܪܬܐ ܩܐ ܐܢܫ̈ܐ ܬܢܐ، ܐܢ ܚܕ student ܝܢܐ ܟܡܐ ܓܢܬ̈ܐ ܝܢܐ، ܐܢ ܐܝܬ ܡܣܬܡ ܗܝܪܬܐ. ܪܒܐ ܨܦܝܝ، ܪܒܐ ܨܦܝܝ. ܡܝܩܪܐ ܓܘܪܓ، ܐܕܝܐ ܪܒܐ ܪܒܐ ܒܢܝ̈ ܐܘܡܬܐ ܕܝܢ ܩܬܘܟܘܢ ܒܫܡܥܐ ܝܢܐ، ܒܚܙܝܐ ܝܢܐ، ܓܘ ܐܬܪܐ ܕܪܘܣܝܐ، ܓܘ ܐܬܪ̈ܘܬܐ ܕܐܪܡܢܝܐ، ܐܘܟܪܝܢܐ، ܓܘܪܓܝܐ، ܘܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܬܒܝܠ. ܡܘܕܝ ܓܘ ܠܒܘܟܘܢ ܬܢܝܬܘܢ ܩܬܘܟܘܢ؟ ܩܬܝ، ܩܐ ܟܠ ܫܡܥܢ̈ܐ. ܗܡܢ، ܗܘ ܡܢܕܝ ܓܘ ܬܚܡܢܬܝ ܝܠܗ، ܐܢܐ ܟܪܒܢ ܗܡܫܐ ܟܠ ܫܒܬܐ ܬܢܢ ܐܝܢܐ ܟܠܢܐܝܬ. ܐܢܐ ܒܥܝܢ ܐܚܢܢ ܗܘܐ ܚܕ ܓܘܫܡܐ. ܕܐ ܥܐܕܐ ܐܢܬ ܒܓܡܥܐ ܝܠܗ ܟܠ ܡܘܕܝ ܝܠܗ، ܗܘܝܐ ܝܠܗ ܚܕ ܓܘܫܡܐ. ܐܚܢܢ ܐܝܐ ܓܘܫܡܐ ܗܘܚ، ܩܕ ܡܨܚ ܚܝܠܢܐ ܗܘܚ، ܡܨܚ ܟܪܡܬܐ ܓܘ ܟܠ ܫܘܠܐ ܕܥܒܕܚ. ܗܝܟ ܦܫܡܬܐ ܝܠܗ ܓܘ ܐܘܡܬܐ ܕܝܢ ܚܕܟܡܐ ܚܣܝܬܐ ܕܡܕܢܚܝ̈ܐ ܫܩܝܠܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ ܕܚܝܐ ܝܘܚ، ܠܐ ܚܣܣ ܓܘ ܪܒܐ ܡܘܕܝ ܝܠܗ. ܟܠ ܚܕ ܡܢ ܕܗܘ ܐܚܪܢܐ ܒܐܡܪܐ ܐܢܐ ܒܘܫ ܨܦܝܝ ܝܘܢ. ܐܢ ܐܗܐ ܡܨܚ ܒܬ ܐܘܪܚܐ ܕܦܣܚܙܒܐ، ܒܝܘܚ ܕܝܘܟܘܢ، ܦܣܚܙܒܐ ܐܚܪܢܐ، ܐܬܘܪ̈ܝܐ ܐܚܪܢܐ، ܡܨܚ ܫܚܠܦܚ ܠܗ ܐܚܘܠ ܕܝܢ. ܐܢ ܐܢܐ ܚܕ ܡܢܕܝ ܒܥܒܕܐ ܝܘܢ، ܚܕ ܐܚܪܢܐ ܒܬ ܐܡܪ ܗܝܪܬܐ ܒܛܠܒܐ ܩܕ ܐܢܐ ܗܝܪܢ، ܓܪܓ ܚܕ ܐܝܕܐ ܦܬܘܚܬܐ، ܟܕܢ، ܡܝܢ، ܗܝܪܢ، ܡܨܚ ܡܘܕܝ ܝܠܗ ܦܠܚܚ ܐܚܢܢ ܟܠܢ ܡܘܚܕܕܐ ܒܬ ܗܘܚ ܚܕ. ܐܝܢܐ ܐܝܬ ܡܣܠܐ ܟܬܒܬܐ ܚܕ ܐܢܫܐ ܣܒܐ، ܚܕ ܟܠܦܬ ܝܗܘܐ ܫܒܥܐ ܒܪܘܢ̈ܐ ܐܝܬ ܗܘܐ ܠܗ. ܒܟܝܕܐ ܝܠܗ ܩܬܗ، ܒܐܡܪܐ ܬܝܡܘܢ ܠܐܟܐ، ܒܥܝܢ ܩܬܘܟܘܢ ܚܕ ܚܒܪܬܐ. ܟܡܐ ܩܝܣ̈ܐ ܓܡܥ ܗܘܐ ܡܘܕܝ ܝܠܗ، ܚܕ ܡܢ ܩܝܣ̈ܐ ܝܗܒܠܗ ܩܐ ܚܕ ܒܪܘܢܐ، ܐܡܝܪܗ ܐܢܬ ܫܡܘܛ ܠܗ، ܫܡܘܛ ܠܗ. ܬܪܝ ܩܝܣ̈ܐ ܝܗܒܠܗ، ܐܢܝ ܙܐ ܫܡܝܛܐ ܝܗܘܐ. ܬܠܬܐ ܩܝܣ̈ܐ ܝܗܒܠܗ، ܚܫܐ ܒܘܫ ܟܬܘܢ ܫܡܝܛܐ ܝܗܘܐ. ܐܪܒܥܐ ܩܝܣ̈ܐ ܝܗܒܠܗ، ܟܡܐ ܕܚܝܠܐ ܡܨܝ ܠܐ ܡܨܝ ܫܒܩ. ܐܡܝܪܗ ܐܚܬܘܟܘܢ ܫܒܥܐ ܓܢܬ̈ܐ، ܐܢ ܚܕ ܚܕ ܩܐ ܓܢܘܟܘܢ ܗܘܝܬܘܢ، ܒܕܗܘ ܩܝܣܐ ܩܕܡܝܐ ܩܕ ܫܡܛ ܠܗ ܫܡܛܝ ܠܗ. ܐܝܢܐ ܡܘܕܝ ܝܠܗ ܗܘܝܬܘܢ، ܟܬܘܢ ܢܦܫ ܩܬܘܟܘܢ ܫܡܛ. ܐܚܢܢ ܙܐ ܡܐܟ ܐܘܡܬܐ ܓܪܓ ܡܚܕܢ، ܡܐܟ ܕܗܘ ܣܒܐ ܕܝܗܘܐ ܩܐ ܝܠ̈ܐ ܓܘܢܩ̈ܐ ܕܝܗ ܡܠܘܦܐ، ܕܐܟܝ ܗܘܝ ܡܘܕܝ ܝܠܗ ܩܕ ܠܐ ܫܡܛܚ. ܐܚܢܢ ܩܐ ܕܝܢ ܠܙܡ ܝܠܗ ܦܪܝܫܐܝܬ ܓܘ ܕܐܗܐ ܥܕܢܐ ܕܐܕܝܘܡ ܩܕ ܓܘ ܐܬܪܐ ܕܝܢ ܩܪܝܒܐ ܝܠܗ. ܐܗܐ ܛܠܒܬܝ ܝܠܗ ܡܢ ܐܘܡܬܐ ܕܝܝ، ܕܐܟܝ ܝܢܐ، ܐܝܬ ܠܝ ܗܒܝ ܚܕ ܒܘܫ ܙܘܕܐ ܝܘܚ ܒܪܫܐ. ܙܐ ܚܕ ܡܢܕܝ، ܚܕ ܛܘܦܣܐ ܪܒܐ ܣܘܪܝܐ ܝܗܘܐ. ܗܘ ܝܘܡܐ ܕܝܗܘܐ party ܒܝܗܒܐ ܠܐܟܐ ܓܘ ܐܡܪܝܟܐ، ܐܬܘܪ̈ܝܐ ܕܝܢ ܬܡܐ ܝܗܘܐ refugee، ܥܪܩܐ ܠܕܝ ܒܠܕܝ. ܐܬܐ ܠܗܘܢ ܡܘ ܥܒܕ ܠܗܘܢ؟ ܫܘܚܠܦܐ ܠܗ ܡܣܠܐ، ܟܠܐ ܠܗܘܢ، ܦܪܩ ܠܗܘܢ ܓܘ ܓܕܢܐ، ܫܘܪܐ ܠܗܘܢ ܗܡܙܘܡܐ، ܫܘܪܐ ܠܗܘܢ ܬܢܘܝܐ. ܩܡܘ ܐܝܩܝܪܬܢ ܡܢܕܪܫ ܕܒܚ ܠܗ، ܐܬܐ ܠܗ ܓܫܘܩܐ ܒܢܝ̈ ܐܘܡܬܢ ܝܢܐ ܒܛܪܢ، ܒܢܝ̈ ܐܘܡܬܢ ܒܥܪܘܩܢ. ܐܚܢܢ ܠܐܟܐ ܓܘ ܒܘܣܡܐ ܝܘܚ، ܓܘ ܡܫܝܢܐ ܚܕܬܐ ܒܬ ܝܗܒܐ، ܡܫܝܢܐ ܛܝܡܢܐ ܒܬ ܝܗܒܐ، ܒܬܘ̈ܬܢ ܫܦܝܪ̈ܐ، ܟܠ ܡܢܕܝ ܓܘܝܬܢ، ܚܕ ܥܕܢܐ ܡܢܫܘܝܐ ܝܘܚ ܕܡܘܕܝ ܝܠܗ ܩܘܡ ܓܘ ܐܬܪܐ. ܣܗܡܐ ܙܘܕܐ ܙܐ ܦܠܝܛܐ ܡܢ ܬܡܐ. ܐܬܪܐ ܫܒܝܩܐ ܩܐ ܢܘܟܪ̈ܝܐ، ܐܝܢܐ ܩܐ ܕܐܢܝ ܕܝܢܐ ܦܝܫܐ، ܗܝܪܬܢ ܪܒܐ ܚܕܟܐ. ܓܪܓ ܡܨܚ ܒܘܫ ܙܘܕܐ ܩܝܕ ܡܚܙܝܐ، ܒܘܫ ܙܘܕܐ ܗܘܝܢ ܐܝܕܐ ܦܬܘܚܬܐ، ܗܝܪܚ. ܐܗܐ ܛܠܒܬܝ ܝܠܗ ܡܢ ܐܘܡܬܝ. ܒܣܝܡܐ ܪܒܐ ܡܝܩܪܐ ܓܘܪܓ. ܒܣܝܡܐ ܪܒܐ. ܒܣܝܡܐ. ܐܝܬ ܠܝ ܗܘܝ ܩܐ ܕܗܝ ܩܨܬ ܕܬܢܐ ܙܐ ܓܪܓ ܗܡܙܡ ܡܘܕܝ ܒܘܫ ܙܘܕܐ، ܡܫܚܬܐ ܕܚܙܡܢ̈ܐ. ܣܒܒ ܐܚܢܢ ܬܠܒܙܝܘܢ ܕܝܢ ܓܘ ܟܬܝܒܐ ܝܠܗ ܟܡ ܨܒܘܬ ܙܘܕܐ ܩܐ ܐܢܫ̈ܐ ܡܕܥܝܐ ܦܪܝܫܐܝܬ ܐܕܝܐ ܓܘ ܕܐܢܝ ܥܪ̈ܩܐ، ܓܘ ܕܐܢܝ ܦܠܫ̈ܐ، ܓܘ ܕܐܢܝ ܦܪ̈ܡܐ ܕܝܢܐ ܗܘܝܐ، ܒܠܟܐ ܒܘܫ ܙܘܕܐ ܣܢܝܩܘܬܐ ܒܘܫ ܙܘܕܐ ܗܘܝܐ ܝܢܐ. ܐܝܢܐ ܡܘܕܝ ܝܠܗ ܟܡ ܨܓܐ ܡܢܕܝ ܥܒܕܚ ܠܗ ܐܗܐ ܬܡܐ ܐܢܐ ܠܐܟܐ ܡܨܐ ܡܘܕܝ ܝܠܗ ܡܢ ܐܢܫ̈ܐ ܐܚܪ̈ܢܐ ܙܐ ܛܠܒܚ ܫܟܠܐ ܕܚܙܡܢ̈ܐ ܫܕܪܝ ܠܗܘܢ، ܩܐ ܕܡܨܐ ܡܚܙܝ. ܐܢܐ ܒܪܬ ܚܕ ܢܒܝ ܡܓܡܘܢܝ ܡܘܫܚܠܝ ܐܢܫ̈ܐ ܐܚܪ̈ܢܐ ܙܐ ܚܙܡܢ̈ܐ ܐܚܪ̈ܢܐ. ܪܒܐ ܒܬ ܚܕܚ ܐܢ ܡܨܚ ܗܝܪܚ ܩܐ ܟܠ ܒܢܝ̈ ܐܘܡܬܢ ܐܢ ܕܛܥܘܝܐ ܝܢܐ ܒܬܪ ܚܙܡܢ̈ܐ، ܘܐܢ ܛܠܒܝ ܡܢܢ ܗܝܪܬܐ ܒܬ ܓܪܒܚ ܚܕ ܡܢܕܝ ܥܒܕܚ. ܐܚܟܝ ܕܐܟܝ ܕܐܡܪܘܟܘܢ ܡܕܥܝ ܠܢ ܩܬܘܟܘܢ، ܩܐ ܕܝܢ، ܟܬܒܝ ܐܕܝ ܫܟܝܪܐ ܫܡܬ ܥܠ internet، Facebook، ܟܠ ܡܢܕܝ ܐܝܬ. ܘܚܕܟܐ ܝܗܒܠܬܐ ܘܫܩܠܬܐ ܐܝܬܠܢ ܪܒܐ ܡܚܕܝܢܬܐ ܝܠܗ. ܟܐ ܡܨܚ ܪܒܐ ܫܘܠܢ̈ܐ ܥܒܕܚ. ܐܡܐ ܟܡ، ܒܣܝܡܬܐ ܪܒܐ ܩܐ ܕܫܬܐ. ܒܣܝܡܐ ܪܒܐ ܡܝܩܪܐ ܓܘܪܓ، ܐܝܬܠܝ ܐܝܩܪܐ ܒܝܘܟܘܢ، ܒܕܐܗܐ ܫܘܠܐ ܕܥܒܕܘܬܘܢ، ܐܢ ܗܕܟܐ ܡܚܕܝܘܟܘܢ ܦܪܨܘܦܐ ܪܒܐ ܗܘܝ، ܒܠܟܐ ܕܐܟܝ ܕܐܝ ܡܣܠܐ ܗܘܩܝܐ ܠܘܟܘܢ ܒܘܬ ܟܣܐ ܫܡܛܬܐ، ܟܠܢ ܡܘܕܝ ܝܠܗ ܘܠܐ ܫܡܛܝ ܠܢ، ܣܒܒ ܗܠ ܐܕܝ ܒܫܡܛܐ ܝܢܐ، ܒܫܡܛܐ ܝܢܐ. ܟܠܢ ܒܘܪܒܙܐ ܝܘܚ ܘܠܝܬܢ ܚܘܝܕܐ، ܠܝܬ. ܪܒܐ ܡܦܫܡܢܬܐ ܝܠܗ. ܒܬ ܗܘܝܐ ܨܦܝܝ، ܪܒܐ ܨܦܝܝ ܒܬ ܗܘܝܐ. ܒܣܝܡܐ ܪܒܐ ܡܝܩܪܐ ܓܘܪܓ. ܒܫܝܢܐ ܐܬܝܠܘܟ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܒܣܒܪܐ ܝܘܢ ܒܬ ܗܘܝ ܠܢ ܪܒܐ ܬܦܩܝܬ̈ܐ، ܒܬ ܗܘܝ ܠܢ ܝܗܒܠܬܐ ܘܫܩܠܬܐ، ܘܡܬܦܩܚ ܐܢܫ̈ܐ ܪܒܐ ܩܐ ܐܘܕܠܐ، ܘܐܢܐ ܒܬ ܓܪܒܢ ܚܕܟܡܐ ܦܪ̈ܨܘܦܐ ܠܐܟܐ ܓܘ ܪܘܣܝܐ ܩܕ ܒܝܕܥܝܐ ܝܘܢ، ܡܕܥܝܢ ܠܗܘܢ ܩܬܘܟܘܢ ܩܕ ܡܚܙܝܬܘܢ ܠܗܘܢ ܓܘ ܚܘܪܙܐ ܕܝܘܟܘܢ، ܗܡܙܡܝܬܘܢ ܥܡܝܗܝ ܘܡܕܥܝܬܘܢ ܠܗܘܢ ܩܐ ܟܠ ܒܢܝ̈ ܐܘܡܬܢ. ܒܣܝܡܬܐ ܪܒܐ. ܐܢܐ ܐܡܐ ܩܝܡܐ، ܐܢܐ ܩܒܘܠܢ ܩܕ ܟܠ ܡܢܕܝ ܦܠܛ ܩܕ ܝܦܠܛ. ܗܘܝܬܘܢ ܪܒܐ ܒܣܝܡܐ، ܒܫܒܩܘܟܘܢ ܝܘܢ ܒܫܝܢܐ ܗܠ ܚܕܐ ܓܗܐ ܐܚܪܬܐ. ܩܕܡܬܐ ܩܘܝܐ ܒܪܝܟܬܐ، ܐܚܢܢ ܙܐ ܕܐܟܝ ܒܪܫ ܝܠܗ ܐܚܪܢܐ. ܐܝ، ܩܐ ܕܝܘܟܘܢ ܕܐ ܪܡܫܘܟܘܢ ܗܘܐ ܒܪܝܟܐ. ܦܘܫ ܒܫܝܢܐ. ܦܘܫܘܢ ܒܫܝܢܐ ܡܝܩܪܐ ܓܘܪܓ. ܒܪܟ ܠܗ.